ཏེ་ནེ་ཌོག་ཊར་འཇིགས་མེད་དབྱངས་ཅན་ལེ། ཀ་ས་ཇུ་ལེ། ཨ་ལེ་ང་ཡོད་དེ་ལེ། ཡ་ཡ་ཡ། ཏེ་ནེ་ཉེ་རང་ནེགསྚ་པོ་ཉེ་རང་ཀ་ནེ་མཛད་ཚར་ལེ་ཡ་ལེ། ནི་ཌོག་ཊར་འཇིགས་མེད་དབྱངས་ཅན་ཏེ་ནེ་ཁོང་སྐུ་སི་ཊི་ན་སའེན་ཊིསྚ་བཞུགས། ཇུ་ལེ། ཏེ་ནེ་དེ་རིང་ང་ཏང་ཁོར་ཡུག་གི་ཞག་ང་ནང་ངའི་ཕྱོགས་ལེ་ཨི་ཀ་མཁས་པ་མང་པོ་ཞིག་སྐྱོད་དེ་འདུག། ཡང་སློབ་ཕྲུག་མང་པོ་ཞིག་སྐྱོད་དེ་འདུག། ཚང་མ་ལ་ཨི་ཀ་དགའ་ཚོར་ཞུ་ཡིན་ཅིག། ཡང་ཀ་བཀྲ་ཤིས་ཡ་ངའི་སྙིང་ནེ་ཐུགས་རྗེ་ཆེ་ཞུ་ཡིན། ཏེ་ནེ་དེ་རིང་ཨི་སྐབས་པེ་ཀ་ང་ཙ་ཅིག་སྤེ་ར་ཚིག་གསུམ་ཞུ་ཅེས་སི་སྐབས་ཤིག་སལ་ཏེ་ཕི་ཡ་སྙིང་ནེ་ཐུགས་རྗེ་ཆེ། ངས་དེ་རིང་ཟུག་པེ་ཀ་ངས་སས་ཊེ་ནེ་བལ་ལ་དྭགས་སི་ཀ་ཙ་ཅིག་ངས་ཟུག་ཤིག་བཀའ་འདྲི་ཞུ་ཡིན། ནེ་ཏེ་བེ་ཀ་མང་ཆེ་བོ་ཏེ་ནེ་རྒྱབ་ང་ཏང་སས་ཊེ་ནེ་བལ་ལ་དྭགས་པོ་མཐོང་ང་ཅིག་པོ་ཏེ་ནེ་ང་དྲི་བ་ཁ་ཅིག་མ་ནེ་བར་བར་ང་ཡོང་ང་རག། ཏེ་ནེ་ང་ཏང་ལ་དྭགས་པོ་ཨ་ཟུག་ཤེས་སྟན་ཅི་ཟེར་ཡིན་ཅི་ཟེར་ན་ཨིན་ན་ངས་པྲེ་ཛེན་ཊེ་ཤན་ཅིག་ཅོས་ཏེ་ཡོད་པིན། ད་ཏེ་བོ་དག་ས་ངས་ཚང་མ་གཟིགས་ཐུབ་པ་མི་རུག་ཧ་ལ། ཏེ་ནེ་མང་ཆེ་བོ་ངས་ལས་པོ་ས་ནང་ཆུའི་ཀ་ཅོ་ཡ་ཅིག་པོ་ཏེ་ནེ་ང་པྲོབ་ལེམ་ཟུག་གོ་མ་ནེ་དག་ས་ལྟ་ན་ཆུའི་ཀ་ལྟ་ན་ཀ་ཏོ་ཏེ་ནེ་ཟུག་གོ་ཨིན་ཌས་རི་ཝར་རི་ཀ་མང་ཆེ་ཏེ་ངས་ཟུག་གོ་བརྟག་དཔྱད་པོ་ཅོས་ཟ་ནེ་ཏེ་ནེ་70%་པོ་ང་ཏང་ལེ་ཆུ་དང་ཁན་པོ་ང་ཏང་ལྟ་ན་ཏེ་ནེ་ང་ཏང་པུ་ར་ལེ་གང་པོ་ང་ཏང་70%་ནི་ཆུ་བོ་ང་ཏང་ཨིན་ཌས་ནེ་ཡོང་འདུག་ཧ་ལ། ཏེ་ཚང་མ་མཐོང་ང་ཅིག་པོ་ཏེ་ནེ་མེག་སི་མམ་ང་ཏང་ཟུག་པེ་ན་ཁྱིམ་ས་རྐྱང་རྐྱང་སེ་འདུག་བ་ལེ། ཏེ་ཁྱིམ་ས་ཏེ་ནེ་པོ་ལུ་ཤན་ནི་དེ་རིང་ཨིན་ཝའི་རོན་མེནྚ་ནི་འབྲེལ་བཞག་པེ་ན་ང་ཏང་རྒྱབ་པོ་ལུ་ཤན་མ་མང་པོ་ཞིག་ང་ཏང་མཐོང་ང་ཅིག་པོ་མང་ཆེ་པོ་ང་ཏང་མེག་སི་མམ་ང་ཏང་ཏེ་ན་གཟིགས་ན་ཁྱིམ་ས་མང་པོ་ང་ཏང་ཏེ་ནེ་ཁྱིམ་ས་ང་ཏང་སྣ་གཉིས་སུ་ནོག། བའི་ཡོ་ཌི་གྲེ་ཌེ་བལ་ནང་ཧ་ལ་ནོན་བའི་ཡོ་ཌི་གྲེ་ཌེ་བལ། ཏེ་ནེ་ང་ཏང་ཏེ་ན་ཁྱིམ་ས་བེ་ན་མང་ཆེ་པོ་ཅི་འདུག་ཟེར་ན་པ་ལ་སི་ཊིག་ནང་ཏེ་ནེ་ཤུ་གུའི་ཤོག་དྲིལ་ནང་མ་ནེ་མེ་གི་ཨི་ཟུག་ནང་ཏེ་ཚང་མ་ཏེ་ན་ཕངས་སེ་འདུག། ཏེ་ནེ་ང་ཏང་ཨེག་སའིཌ་ནེ་ང་ཏང་ཏེ་ཡོད་ནོག་ཊུ་རི་ཛམ་མ་ང་ཏང་ཕི་ཡ་ཕན་ཐོགས་འདུག་ཟེར་ཏེ་ཏེ་ནེ་ཨེག་སའིཌ་ནེ་ཏེ་ནེ་ཏེ་ཚོ་ཨེ་ཟུག་ཀོན་ཌི་ཤན་འུན་མཐོང་ང་ཅིག་པོ་མ་ནེ་སེམས་མ་སྐྱོ་ཅེས་ཡོང་འདུག་ཧ་ལ་ལེ། ཏེ་ནེ་ང་ཏང་ཨེས་པར་རི་སར་ཆ་ཞིག་ང་ཏང་ཏེ་ན་མཐོང་2.7 མི་ལི་ཡན་ཊོན་སི་བོ་ཊལ་ཁོ་རང་ལ་དྭགས་ལ་ང་ཏང་ལོས་ན་ང་ཏང་ཨེ་ཟུག་གོ་ར་བར་རི་བོ་ཊལ་ཚང་མ་ང་ཏང་ཧེ་ལོ་ས་ན་ལ་ག་ལེ། ཧེ་ལོ། 2.7 million tons bottles per year རེ་ང་ཏང་ཨེ་ཟུག་ཀོན་ཟམ་ཤན་འདུག་ཧ་ལ་ལ་དྭགས་སི་ན། ཏེ་ནེ་པ་ལ་སི་ཊིག་འུན་ནི་བཞག་སྟེ་ང་ཏང་མ་མང་པོ་ཨི་ཤུ་སི་ང་ཏང་ཧེལ་ཐི་ཀ་འདུག་ལེ། ཏེ་ཇེ་སེ་ཌའི་བི་ཊིས་ཡོད་དོ་ཧེལ་ཐི་ཌི་ཟིས་ཡོད་དོ་དག་ས་ནེ་ང་ཏང་ཟུར་མོ་བྲེསྚ་ཀེན་སར་ཏེ་ནེ་ང་ཏང་མ་ནེ་ཀེན་སར་ཙོགས་ཟུར་མོ་མ་མང་པོ་ཞིག་ང་ཏང་པ་ལ་སི་ཊིག་རི་ལེ་ཊེཌ་ང་ཏང་ཨེ་ཟུག་ནད་མང་པོ་ཞིག་ང་ཏང་ནད་ངན་མང་པོ་ཞིག་ལ་དྭགས་ལ་ང་ཏང་ལེབས་ཏེ་འདུག་ཧ་ལ་ལེ། ཏེའུ་མེན་པ་ཏེ་ནེ་ང་ཏང་ལ་དྭགས་ལ་དག་ས་མ་ནེ་ང་ཏང་PVC་པའིཔ་མ་མང་པོ་ཞིག་གི་ང་ཏང་ཡུས་ཅོ་འདུག། ཏེ་ཚང་མའི་པ་ལ་སི་ཊིག་བཞག་སྟེ་ང་ཏང་མ་ནེ་ནད་ངན་མང་པོ་ཞིག་ང་ཏང་ལ་དྭགས་པ་མི་མང་སུན་ལ་ཕི་རི་ཀ་ང་ཨོབ་ཟར་ཝ་ཆ་རུག། ཏེ་ནེ་ང་ཏང་ཨི་ཚང་མ་ཨི་ཀ་ཌིས་ཀས་ཅོ་ཅེས་པོ་དེ་ཨིན་ཝའི་རོན་མེནྚ་ཌེ་བཞག་པ་ཤད་གོ་ཤེས་པོ་མ་ཁག་ཅན་ཅིག་ཚོར་འདུག། ཏེ་ནེ་ཏེའུ་མེན་པ་ཏེ་ནེ་ང་ཏང་ཆུའི་ནང་ང་ཏང་ལྟ་ཅིག་པོ་ཏེ་པ་ལ་སི་ཊིག་པོ་ཚང་མ་རྒྱབ་ང་ཏང་ཆུའི་ནང་ང་ཏང་གཙང་པོ་ནང་གྲོག་པོ་ནང་ཡུ་ར་ཚང་མའི་ནང་ལེབས་འདུག་ཧ་ལ། ཏེ་བས་ཟུག་པོ་ཌི་ཟ་སི་ཊར་པོ་ཅི་འདུག་ཟེར་ན་ལོས་ན་ང་ཏང་ལོས་ན་ལག་རེ་རེ་ང་ཏང་ཉ་ཚང་མ་ཆུའི་ནང་ཡོད་ཁན་ནི་ཉ་ཚང་མ་ཤི་རུ་བ། ཏེ་ཏེའུ་མེན་པ་1 million sea bird ཚང་མ་པོའི་ཀ་མ་ནེ་ཁོང་ཚང་མ་ཨི་པ་ལ་སི་ཊིག་གུན་ཟོས་ཏེ་ང་ཏང་ཤི་རུ་བ། ཏེ་ནེ་ང་ཏང་པ་ཏ་ཡིན་ནོག་གི་ལོ་སྟོང་རེ་འགོར་ར་ཨི་པ་ལ་སི་ཊིག་ཚང་མ་རུལ་ཅེས་སི་ཕི་ཡ་ཏེའང་ཏེ་ནང་རུལ་ལ་མེད། ཏེ་ལ་དྭགས་སོགས་སི་རྒྱ་གར་འོན་ལེ་རྒྱབ་ང་ཏང་1998་རེ་ན་ཨ་མ་ཚོགས་པ་འོན་ནེ་ང་ཏང་མ་ནེ་ཕྱག་ལས་བདེ་མོ་མཛད་དེ་ནོག། ལ་དྭགས་ཕི་རི་ཛོན་ཅོས་ཏེ་ང་ཏང་པ་ལ་སི་ཊིག་ག་ནེ་ང་ཏང་ཟུག་ཅོ་མཛད་ཅིག་པོ། ཏེ་ནེ་ཏེ་ནང་དག་ས་ང་ཏང་གཟིགས་ན་ཏང་ཏེ་ཙམ་ཞིག་ཀ་ཙམ་ཞིག་ང་ཏང་ཁོང་ནེ་ཕྱག་ལས་བདེ་མོ་མཛད་ནང་མ་100%་ང་ཏང་ཕི་རི་མ་སྐྱོད་ད་ནོག་ཧ་ལ། ཏེ་ནེ་ཉི་མའི་ནང་ང་ཏང་ per day་100 tons garbage ང་ཏང་བིང་འདུག། ཏེ་ནང་40%་པོ་ད་རུང་ང་ཏང་པ་ལ་སི་ཊིག་ནང་ཏེ་ནེ་ཨིན་ན་པོ་ལི་ཐིན་ཀའོ་ང་ཏང་བམ་ག་རུན་ལ་གཟིགས་ཡང་ཆེ་སེ་ནོག། ཏེ་ཚང་མ་ཏེ་ནེ་ང་ཏང་གཟིགས་ས་ཅིག་པོ་ཏེ་ནེ་ངས་ཏེ་ནེ་2016་ན་ ལ་ཤུན་ཅིག་ཨི་ནི་ཤེ་ཊིབ་ཅིག་ནན་པིན། ཀ་བོའི་ནང་ཨིན་ཌས་པོ་ཀ་རྒྱབ་རི་སར་ཆི་ནང་དེ་པ་ཏ་ཆ་ཅིག་པོ་ 70% ལས་དེ་ཆུ་བོ་ང་ཏང་ལ་དྭགས་ལ་ཙམ་ཞིག་ལེ་གང་པོ་ང་ཏང་ཆུ་ཡོང་མཁན་པོ་ 70% ལས་ཆུ་བོ་ང་ཏང་ཨིན་ཌས་ནས་ཐོབ་པ་མཛད་ཅིག་པོ། དེ་ནས་དེ་ཁྱིམ་ས་ཚང་མ་དེ་ན་མཐོང་ང་ཅིག་པོ། དེ་ནས་དེ་ཁྱིམ་ས་ཚང་མ་ང་ཏང་མཐོང་ང་ཅིག་པོ། དེ་ནས་དེ་བོའི་ཀ་མ་ནས་ཨི་ནི་ཤེ་ཊིབ་ནན་དགོས་ཤེས་པོ་མ་ཁག་ཅན་ཅིག་སོང་། དེ་ནས་ཨོ་པ་རེ་ཤན་ཀི་ལིན་སེང་གེ་ཁ་བབས་ 2016 ནས་ན་ང་ཏང་སྐུ་མདུན་ནས་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ནས་ཨི་བ་ཨི་ནོ་གུ་རེ་ཤན་ཅིག་མཛད་དེ། དེ་ནས་ང་ཏང་ཨི་ཟུག་པོ་ང་ཏང་ཤུ་རུ་ཅོས་པིན། 23rd June དེ་རིང་སང་ལོ་བཞི་ནས་ཕར་ལ་ང་ཏང་ཨི་ཀ་ as a volunteer ང་ཕྲུ་གུ་ཚང་མ་སི་ཊུ་ཌེན་ཊ་སུ་ཨིན་ན་སྐྱོད་ན་ང་ཏང་ཨིན་ན་ 23rd June ཨི་ཀ་བཞག་དེ་ནས་ང་ཏང་ཨིན་ཌས་ཀི་ལིན་ནི་ཨི་ཟུག་ཞིག་ང་ཡི་པྲོ་གྲམ་ཅིག་མ་ནས་ཅོས་ཏེ་ཡོད། ཅི་ཟེར་ན་ཨིན་ན་ང་ཏང་མ་ནས་ཕིཤ་མ་མུ་ཤྐིལ་ན་པོ་ཨིན་ན་ཉ་ཅིག་ཉེ་ཐོག་ཀ་བོའི་ན་མ་ནས་པད་ཙམ་མུ་ཤྐིལ་འདུག་པོ་ལུ་ཤན་ནི་ན་ཡ་ལེ། པུ་ར་ཉ་ཚང་མ་མ་ནས་ཁྲག་མ་ནས་པུ་ར་དེ་ཀ་བོའི་ན་ཁྱིམ་ས་ཕང་ཏེ་དེ་ཨེ་སིཌ་གྱུར་ཏེ་དེ་ཆུ་བོ། དེ་ནས་དེ་ཆུ་བོ་དེ་ན་ཡོད་ཀ་ནས་ཉ་འུན་མ་ནས་ཁྲག་ཤིབ་ཤིབ་བིང་འདུག་ཡ་ལེ། ད་དེ་ཐོ་རེ་ཨི་ཀ་ནས་གཟིགས་ན་ཀ་ཏོ་པུ་ར་ཨེ་ཟུག་ན་ནག་ཤེ་ན་ངས་སྟན་ནང་སྟན་ཏེ་ཡོད། དེ་ནས་ཉ་འུན་གཟིགས་སང་ཡན་ཆེ་ཟེར་ནོག། དེ་ནས་ཁོ་ནས་དེ་ཕིན་ཚང་མ་མ་ནས་ག་ལ་སོང་སྟེ་ཁྲག་ཤིབ་ཤིབ་འདུག། དེ་ནས་ང་ཏང་ཙོགས་སེ་མི་ཙོགས་པོ་མ་ནས་ང་མ་ཤེས། དེ་ནས་ཨི་ཙོགས་སེ་གཟུགས་པོ་སྡིག་པའང་འདུག། དེ་ནས་ཨི་ཙོགས་སེ་ཆུ་འཐུངས་ཏེ་མི་ཚང་མ་ལ་མ་ནས་ཧེལ་ཡོང་ཆ་ཤ་ནས་ཊའིམ་མིན་ན་ད་ང་ཏང་དཀོན་མཆོག་བཀའ་དྲིན་ལ་ཨི་ཟུག་གི་ཟུ་མོ་མི་འདྲ་མི་འདྲ་ཡོང་མི་ཡོང་མ་ཡོང་ང་ནོག། མ་མེན་ལྟ་ན་ཀ་ཏོ་ཨི་ཀ་ནས་ང་ཏང་ཝ་ཊར་བོན་ཌི་ཟིས་ཙོགས་སེ་ཟུ་མོ་མ་ཡོང་ཆ་སེ་མ་སྐལ་ལ་ཆེན་མོ་འདུག། དེ་ནས་ 2015 སི་ཊུ་ཌེན་ཊ་ངའི་གོ་མ་ནས་ཤུ་རུ་ཅོས་ཟ་ནས་ངའི་ 15 སི་ཊུ་ཌེན་ཊ་ན་པོ་ཤུ་རུ་ཅོས་པིན། དེ་སྟིང་མ་ལོ་བ་ 50 སི་ཊུ་ཌེན་ཊ་ན་ནི་ངའི་ཨི་ཀེམ་པེན་བེ་ན་ངའི་ཀེམ་པེན་དེ་ནས་ངའི་དེ་ཀེམ་པེན་བེ་མིང་ང་Ladakh People Movements for Clean Indus ཟེར་ཅིག་ 23rd June ཨི་ཞག་ངའི་ཀི་ལི་ནིང་ཨི་ཟུག་ཞིག་ཅོས། དེ་ན་Ladakh People Movement ཨིན་ན་ངའི་ཅང་ NGO གང་མེན་ན་ཨོར་ག་ནའི་ཟེ་ཤན་གང་མེན། དེ་ནས་ཨེ་སེ་ཨི་ནི་ཤེ་ཊིབ་ཅིག་ང་ཏང་ནན་པིན་ད་ཀི་ང་ཏང་ཨིན་ཌས་པོ་ཨེཊ་ལིསཊ་ང་ཏང་ཚང་མས་ཡུ་སྟེར་ཅིག་འདུག། ལ་དྭགས་ཕི་ཡ་འོ་སྐྱོབ་དགོས་སོག། ཅི་ཟེར་ན་ཡོང་ཆ་ཤ་ནས་ཕྲུ་གུ་ཚང་མས་ཕི་ཡ་ཨི་ཆུ་བོ་མ་སྐྱོབ་དགོས་ཤེས་པོ་མ་ཁག་ཅན་འདུག། དེ་ཕི་ཡ་ད་ལོ་ང་ཙ་ཅིག་ང་དེ་ཚབ་ཚབ་རིག་ལ་ 23rd ལ་ང་ཏང་ཨི་ཟུག་པོ་ང་ཏང་ཨི་མུབ་མེནཊ་པོ་ཤུ་རུ་ཅོ་ཡན་ན་མི་ཡན་ཟེར་མཁན་པོ་དེ་ཚང་མ་ཐུགས་རྒྱུས་ཟེར་ནོག། དེ་ནས་ཆུ་ཙམ་ཞིག་ང་ཏང་ཁག་ཅན་ཨིན་ནོག། དེ་ནས་དག་ས་ང་ཏང་ལ་དྭགས་ལ་ཆུ་ད་ཡོད་དེ་ནོག་པ། མ་དག་ས་ཨི་ཙོགས་སེ་གཙང་པོ་ན་གྲོག་པོ་ཚང་མ་མ་ནི་གན་ད་ཆུ་ཨ་ཐོང་ཅིག་པོ་ད་མ་སེམས་མ་མ་ཟུག་ཧྲན་ཏེ་ཟུག་དཀའ་ངལ་ཆེན་མོ་ཞིག་ཡོང་ཅེས་འདུག་ཧ་ལ་ལེ། དེ་ནས་ང་ཏང་འཇིག་རྟེན་ནི་ན་ང་ཏང་ཞིག་གཟིགས་ན་ཨི་ཆུ་ལག་མོ་མི་ཐོབ་ཅེས་པེ་ཟ་ཚང་མའི་སང་མང་པོ་ང་ཏང་ཕྲུ་གུ་ཚང་མ་ང་ཏང་ཟུག་མ་ནས་ཤི་རུག། མོསཊ་སེ་ཀེནཌ་ལི་ཌིང་ཨི་ཟུག་པེ་ཀ་ང་ཏང་ཕྲུ་གུ་ཚང་མ་གྲོད་པ་ཤལ་ཏེ་ང་ཏང་ཤི་བ་ལ། དེ་ 4100 ཙོགས་ཤི་ནི་མ་ནས་ཞག་ག་མ་ནས་ཆུ་ཁོ་རང་ཐོབ་མི་རུག་ག་རེ། ང་ཏང་མ་ནས་ཆུ་ཁོ་རང་ཉི་ལམ་གྱི་འདུག། ཆུ་ལག་མོ་ཐོང་ཅེས་པོ་ཁོ་རང་པོ། དེ་ནས་ 1 billion ཟུག་པི་པལ་བ་ད་མ་ནས་ཆུ་ལག་མོ་ང་ཏང་ཐོབ་མི་རུག་བ། དེ་ན་ཙོགས་ཤིག་ང་ན་དེ་ནས་རྒྱབ་ང་སིལ་ཟ་ནས་དེ་ནས་ང་ར་ཇི་སི་ཐན་ལ་ང་རང་མ་སི་ཊར་ཅོ་ཟ་ནས་དེ་ནས་ང་ཡུལ་གྱི་ལེབ་ཀ་རུ་མ་ནས་ར་ཇི་སི་ཐན་ལ་ཆུ་རུ་ཟེར་ས་ཧ་ལ། ཀ་རུ་མ་ནས་ཨ་མ་ཚང་མ་མ་ནས་དེ་ཡུལ་བོ་ཨི་ཙམ་མ་ནས་འུ་ཐུག་ཤིས་ཀ་ལ་ཝ་ཊར་སི་ཀེ་ར་སི་ཊི་ཀ་ཀ་བེ་ན་ང་མ་ནས་དག་སང་བསམ་པ་བཏང་ན་མ་ནས་ངས་མ་ནས་རོང་ཏེ་ཁ་ར་ཆ་རག། ཅི་ཟེར་ན་དེ་ཡུལ་བེ་ན་ང་དེ་ནས་མ་ནས་ཕྲུ་གུ་བུ་མོ་ཚང་མ་ད་མ་ནས་ཡོན་ཏན་མ་ནས་ཐོབ་པ་མི་རུག་ཨ། 80% ཨ་མ་ཚང་མ་ལ་དེ་ནས་བུ་སྣོད་བཙོག་པོ་སོང་སྟེ་འདུག་ཨ། དེ་ནས་དེ་སྟིང་ནས་དེ་ནས་བུ་མོ་ཚང་མ་མ་ནས་བཙོང་དགོས་འདུག་ཨ། ད་དེའོ་ཅི་སོང་ཏོག་ཟེར་ན་གཅིག་པོ་དེ་ནས་བུ་མོ་ཚང་མ་ལ་སིལ་མི་ཉན་ཅེས་པོ་ཅི་ཟེར་ན་ཁོ་མ་ནས་ 2 to 3 to 4 kilometers ཞག་དང་ཁོ་ཆུ་ཕི་ཡ་ཟུག་ག་ཆུ་ཁྱོང་ཅ་ན་རི་ཀོ་ཡར་མེནཊ་པོ་པུ་ར་ཅོ་ཅེས་སི་ཕི་ཡ་ཁོ་དེ་ཡུལ་བེ་ན་ཆུའི་ཀ་མི་སོང་སྟེ་འདུག་ག། ཆུ་མེད་པ་སང་དེ་ནས་ 3 to 4 kilometers ཁོང་འགྲུལ་ཏེ་ཆུ་ཁྱོང་ཆ་དགོས་འདུག། དེ་ནས་དེ་བས་བཞག་སྟེ་བུ་མོ་ཚང་མ་མ་ནས་ཡོན་ཏན་པོ་ཡོང་ཡ་ནས་མི། དེ་ནས་ཆུ་དེ་ཡུལ་བེ་ན་ཆུའི་མ་ནས་སྐལ་ལ་ཝ་ཊར་སི་ཀེ་ར་སི་ཊི་ཡོད་པ་སང་དེ་ནས་མ་ནས་ཁོང་ལ་མ་ཟུག་མ་སྟོན་ཐོག་གང་ཡོད་མི་རུག། དེ་ཨ་མ་ཚང་མའི་80% ནི་བུ་སྣོད་པོ་བཙོག་པོ་ཆ་ཅེས་སི་རྒྱུ་མཚན་ཆེན་མོ་ཅིག་ཅིག་དེ་ནི་ཁོང་ལ་པོ་ཝར་ཊི་མ་ནེ་ཨི་ཟུག་ག་རི་བི་ཧྲན་ཏེ་ཡོད་ཅེས་པའི་བཀའ་དྲིན་ལ་མ་ནེ་སེ་ནི་ཊ་རི་ནེབ་ཀིན་ནུ་ནང་ཁོང་ལ་མ་ནེ་ཉོ་མ་ཡང་པེཌ་ཚང་མ་ཉོ་མ་ཡིན་པ་སང་ཁོང་ནི་ར་ཤི་ན་ཆུ་ཁོ་རང་མེད་པ་ར་སེ་ན་ས་བཏང་སྟེ་ཁོང་ནི་ཡུ་ཤོ་སང་80% ཨ་མ་ཚང་མའི་མ་ནེ་བུ་སྣོད་ཁོ་རང་བཙོག་པོ་སོང་སྟེ་འདུག་བ། དེའོ་མེན་པ་བུ་མོ་ཆུང་ཚང་མ་ཀི་མོ་20 30 ཕི་ཡ་མི་ཚང་མ་ལ་བཙོང་དགོས་ཟེར་ནོག་ཅི་ཟེར་ན་ཁོང་ལ་པེ་ནེ་མེད་པ་སང་། ད་ཨི་ཙོགས་སི་དཀའ་ལས་སུན་མཐོང་བ་ཅིག་པོ་དེ་ནི་མ་ནེ་ང་རང་ལ་དྭགས་ལ་ཕི་ཡ་འཇིགས་ས་རག་དག་ས་ང་ཏང་ཙམ་ཞིག་སོ་ལེ་ཅན་ནི་ནོག་ལ་དྭགས་ལ་དོང་ང་ཏང་ཆུ་ལག་མོ་འདུག་ཅི་ལུང་སྤོ་ལག་མོ་འདུག་ས་ལག་མོ་འདུག་མ་དག་དེའོ་ཙམ་ཚུགས་པ་ཡིན་དྲི་བ་ཆེན་མོ་ཞིག་འདུག་ཨ་ལེ། དག་ས་དོ་བ་ང་ཏང་ལག་མོ་བཅོས་ཏེ་ང་ཏང་མ་བོར་ན་ནམ་ཞིག་ང་ཏང་ཨི་ཙོགས་སི་ཀོན་ཌི་ཤན་ཅིག་ན་སླེབས་ཡིན་ང་ཏང་ཟེར་ཐུབ་ཅེས་མི་ནུག་བ། དེའོ་མེན་པ་དེ་ནི་ང་ཏང་རྒྱ་གར་སུ་སུ་བ་དེ་ནི་ཏན་ཛ་ནི་ཡ་ཟེར་ས་འོ་ན་ཁོང་ནི་མ་ནེ་གཉིད་ལམ་ཡོང་འདུག་ག་ལེ། མ་ནེ་ཨེ་ཟུག་པ་ཆུ་ལག་མོ་འཐུང་ཅེས་པོ་ཁོང་ནི་ཕི་ཡ་གཉིད་ལམ་མ་ནེ་ཕྲུ་གུ་ཆུང་ནུ་ལ་མ་ནེ་ཕྲུ་གུ་བརྒྱད་པ་ནེ་ཕར་ལ་ཤི་རུག་ཅི་ཟེར་གྲོད་པ་བཤལ་ཏེ་མ་ནེ་ས་ཁུ་ང་ཏང་ས་ཁུ་མ་ནེ་ང་ཏང་ཆར་པ་བཏང་སྟེ་ས་ཁུ་འཐུང་ཅེས་སི་མ་ནེ་ཁོང་ནི་ཧྲོལ་པོ་ཁོ་ན་ཕྱུག་པོའི་ཕི་ཡ་མ་ནེ་དེ་ཆུ་ཁོ་རང་མ་ཡོང་བ་མི་རུ་བ། དེ་ནི་དེ་ཙོགས་སུ་ནི་ཀོན་ཌི་ཤན་ནི་མཐོང་བ་ཅིག་པོ་ལ་དྭགས་ཙམ་ཞིག་སོ་དེ་ཅན་ནོག་མ་གར་ང་ཏང་དེ་ཟུག་པོ་དང་དག་ས་ཟུག་པ་དང་ཝེ་ལིའུ་པོ་དང་ཧ་མ་གོ་བ་ཅན་ཨིན་ཅེས་འདུག་དེ་ནི་ལ་དྭགས་ལ་ང་ཏང་ད་གངས་རི་ཡོང་དག་ས་ཟླ་བ་ལེ་མོལ་ཀ་ནི་ནང་བཞིན་ལོ་པ་ལོ་ང་ཏང་གངས་རི་ཚང་མ་གངས་རི་ཡོང་ང་ཏང་མ་ནེ་ང་ཏང་ཡུན་གྱི་ཁ་ཐུམ་ཆེན་ཆ་རུ་བ། དེ་ནི་ང་ཏང་བརྟག་དཔྱད་པོ་ནི་གཟིགས་ཏེ་ནོག 2.5 མི་ཊར་ནེ་བཏང་སྟེ་40 meter per year རི་ཧི་སབ་ང་ཏང་གླེ་ཤར་ཚང་མ་ཚར་འདུག་ཟེར་ནོག་དེ་ནི་ལ་དྭགས་པོ་ང་ཏང་ཡོད་དེ་མེད་དེ་ང་ཏང་གཟིགས་དང་ཨིན་ན་གངས་རི་ག་ནོག་ཨི་ཙམ་ཞིག་སི་པིཌ་ནང་ང་ཏང་ཁ་ཐུམ་ཆ་ན་ལེ་བོ་ང་ཏང་ལ་དྭགས་པོ་ཀ་ཟུག་ཤེ་ལུས་ཨིན། ཅི་ཟེར་ན་ང་ཏང་ཡང་ཅང་སོར་ཞིག་ཡོད་མེད། ང་ཏང་ཅང་ཆུའི་ཟུག་ཞིག་ང་ཏང་ཡོད་མེད། ང་ཏང་ཅི་ཟེར་ན་ཆར་པ་ང་ཏང་མ་ནེ་100mm སང་ཀམ་མ་ནེ་ལོན་ན་བབས་ས་མེད། དེ་ནི་ང་ཏང་དེ་ཧི་སབ་པེ་ན་ང་ཏང་ལ་དྭགས་པོ་ཡོང་ཅེས་ཅན་ནི་ཊའིམ་པེ་ན་ཀ་ཟུག་ཤེ་སས་ཊེ་ནེ་བལ་ལུས་ཤེས་ཨིན་ནོག་དེ་ཕི་ཡ་མ་དྲི་བ་ཆེན་མོ་ཞིག་ཨིན་ནོག་དེ་ནི་ཙོགས་ལ་ང་ཏང་གྲའུནཌ་ཝ་ཊར་ཌི་པི་ལེ་ཤན་པོ་མ་ཧྲན་ཏེ་ཆ་རུ་བ་ལེ། དེ་ནི་ང་ཏང་ཙོགས་གཞུང་ཞིག་ནི་ང་ཏང་སོ་ལེ་མེད་ཁན་ཅང་ཙོགས་ཤིག་མཐོང་འདུག་ཡོད་ཁན་ནི་གྲོགས་པོ་ཡུ་ར་དོང་དཀོན་མཆོག་བཀའ་དྲིན་ལ་དོང་ཨི་ཙམ་ཁྱིམ་ས་ཕང་ནང་དོང་ལག་མོ་ཡོང་འདུག་པ། མ་གར་མི་ཚང་མས་དོང་བཙོག་པོ་ཅོ་ཅེས་ལ་མ་ནེ་ཟུག་ཧི་ཅིག་ཅ་ཏ་ནི་མ་དེ་ན་ཅི་ནོག་ཟེར་ན་ང་ཏང་ཨི་ཟུག་པོ་སྐ་རེ་སྤང་ཙོགས་སུ་ནོག་དག་ས་ངས་ཨི་ན་ནག་ཤ་ཅིག་ཅིག་སྐ་རེ་སྤང་ནོག་ང་རང་ཆུང་ཟ་ནེ་ཨི་ན་སྤང་པའི་ནང་ཨི་ཙམ་ཞིག་ང་ཏང་ཆུ་ཡོད་པིན། ཨི་ཙམ་སྤང་ལྡེ་མོ་ཡོད་པིན། དེ་ནེ་དེ་ན་ཙོགས་སེ་སྤང་མང་པོ་ཞིག་ཡོད་ཀའོ་ང་ཏང་སྐམ་སིན་ཡོད། ཅི་ཕི་ཡ་ཞུ་ན་ཀ་ཏོ་བོར་ཝེལ་ཚང་མ་ང་ཏང་ཨི་ཙམ་མང་པོ་ང་ཏང་ཡུ་ཤོད། དེ་རིང་སང་ལོ་གསུམ་བཞི་ང་ལ་2000 ང་ཏང་ངི་བོར་ཝེལ་ as per record, government record ན་ཡོད་པིན་ཡ་ལེ། དེ་ནེ་དག་ས་ད་ལོ་གསུམ་བཞི་ང་ལ་ཨ་ག་2000 ན་དག་ས་ཙམ་ཞིག་མ་གོ། དེ་ཟ་ནེ་ཨེ་ཇེན་སི་བདུན་ཡོད་པིན་ལེ། དེ་ནེ་བདུན་ནི་ནང་ནེ་དེ་ན་ཁོང་ནེ་པར་ཟུག་ན་པར་ལོན་ཟུག་ན་ལོན་ན་ཟུག་ཧེན་པམ་ཁོ་རང་20 རེ་ང་ཏང་ཟུག་ཕིང་ཅེས་སི་ཁོང་ནེ་ཟུག་པོ་ཡོད་པིན། ད་ང་ཏང་བསམ་ཟ་དང་ཙམ་ཞིག་ང་ཏང་2000 མ་དོང་རི་ཀོར་ཡ་མེད་ཁན་པོ་ཙམ་ཞིག་ཡོད་ཀྱག་དེ་ནེ་མ་ནེ་མི་འུན་ལ་ང་ཏང་མ་ཐ་ཏིག་འདུག་པ། ཧེན་པམ་མི་ཆུ་འཐུང་ཅེས་ལ་མ་སྐྱིད་པོ་ཚོར་ར་ཏེ་འདུག་ལ་དྭགས་པ་ཚང་མ། མ་ང་ར་བསམ་ཚོད་ན་ཨེ་སེ་ཨེགས་པར་ང་ར་སུ་ན་དེ་སང་ཚེར་ཀེག་མ་ནེ་ཡོང་ཅེས་མི་རུག as per researcher ང་ཏང་as per expert དེ་ཞུ་རུག་དེ་ནེ་རི་སར་ཆ་ན་དེ་གྲའུནཌ་ཝ་ཊར་པོ་སིར་ཕིའུ་ཅར་རི་ཕི་ཡ་ཨིན་ཞུ་ཁན་པོ་ཧ་ལ་ཕིའུ་ཅར་ཇེ་ནེ་རེ་ཤན་རི་ཕི་ཡ་ཨིན། དག་ས་ང་ཏང་རི་ཝར་སི་ཊྲིམ་སི་པྲིང་ཚང་མ་ང་ཏང་ལག་ལེན་ནན་ཟེར་ཏེ་མ་གར་ང་ཏང་སོ་དེ་མེད་དེ་ནོག་མགོ་ལོག་ཨ་ཆ་ནོག་ཡ་ལེ་ལ་དྭགས་པ་ཚང་མ། དེ་ནེ་ཅི་ཟེར་ན་ང་ཏང་གོ་མ་གྲའུནཌ་ཝ་ཊར་པོ་ཐོན་ནོག་ཡོད་ཀ་ནེ་ཡུ་ར་ནང་གྲོགས་པོ་ཚང་མ་གན་ད་ཅོས་ཏེ་ད་ཐ་ལ་ནོག་ང་ཏང་ཚང་མ་གི་ཨི་ཟུག་ཆུ་ལག་མོ་ཡོད་ཟེར་ཏེ་རྒྱབ་ཀྱི་ང་ཏང་མ་ནེ་གྲའུནཌ་ཝ་ཊར་པོ་དག་ས་ཧོ་ཊེལ་ཙམ་ཞིག་འདུག་ཧོ་ཊེལ་ཚང་མའི་སི་ཝེཇ་པོ་སེབ་ཊིག་ཊེང་གི་ནང་ནེ་བིངས་ཏེ་གྲའུནཌ་ཝ་ཊར་པོ་ཚང་མ་ཨེགས་པི་ལོ་ཊ་ཅོས་ཏེ་དེ་བོ་འཐུང་སེ་ནོག་ཡ་ལེ། ད་ང་ཏང་ཐ་ལ་ནོག་ཡ་ལེ་མ་ནེ་པ་ཨི་ཟུག་ཆུ་ལག་མོ་འཐུང་ཟེར་ཏེ། མ་རྒྱབ་ཀྱི་ལྟ་ཟེར་ན་ཚང་མ་སང་འཇིགས་པ་ང་ཏང་གྲའུནཌ་ཝ་ཊར་པོ་འཐུང་སྟེ་འདུག་ཡ་ལེ། དེ་ནེ་དེ་ཚང་མ་མཐོང་བ་གཅིག་པོ་དེ་ནེ་ངས་སི་ཊ་ཌི་ཅིག་ཅིག་ཅོས་པིན། ད་ང་ན་ནིང་ངས་མ་ནེ་ཟུག་ཨ་ཅི་རོ་ལྕེམ་སག་ལྕེམ་འདྲེ་ཧ་ལ་ལེ། དེ་རུ་ང་ཏང་གང་ཞིག་ཡ་དེ་ཙོགས་སེ་སྐ་ལས་མང་པོ་འདུག་ག་རུ་ མི་ཙམ་འདུག་ཟེར་ན་གྲོང་པ་300། ཧེན་པམ་པོ་ཙམ་འདུག་ཟེར་ན་300། ཏེ་ནེ་ཁང་པ་རེ་རེ་300 300་ང་ཏང་ཡོད་ཏེ་ནོག་ཧ་ལ། ཏེ་ནེ་མར་ཅི་འདུག་ཁོང་ལ་སྐེར་སི་ཊི་བོ་ཏེ་ན་ཆུའི་སྐེར་སི་ཊི་མ་མང་པོ་འདུག། ཅི་ངས་ཏེ་ཁོང་ལ་རྒྱབ་ཁོང་ན་པོ་ཐུག་ཏེ་ང་ཏེ་ཟུག་པོ་ཅོ་ཅིག་པོ་ངའི་ཡུ་ར་ནང་གྲོགས་པོ་ཚང་མ་མ་གན་ད་འདུག་ཟེར་ཏེ་ཏན་ཏན་འདུག་ཨང་འདུག། ང་ཏང་ཊུ་རི་ཛམ་ཡོང་འདུག་ཟེར་ཏེ་ང་ཏང་ཕུད་དེ་ནོག། སྤང་གོང་ང་ཆ་ཁན་ནི་ཙམ་ཞིག་ཊུ་རིསཊ་ཡོད་ཀྱག་ལེ། འོ་དོ་ཚང་མ་ཆ་ནོག། མར་ཁོང་ནེ་ཕི་ཡ་ཕེ་སི་ལི་ཊིས་པོ་ཅི་འདུག་ཟེར་ན་མ་ནེ་ཨ་ཟུག་གི་ང་ཏང་ལེ་ཀ་ཁོང་ནེ་ཆག་ར་ནང་ཅི་ཚང་མ་ཡུ་ར་ནང་ཏེ་ཚང་མ་ཆག་ར་མ་ན་ཅི་གན་ད་གི་ཚང་མ་ཨ་ཟུག་ག་ལེ་ཀ་བོར་ཏེ་འདུག་ག་ལེ། ཅའི་ཏེ་བོ་མཁར་གདོང་ལ་ཨིན་འགྲོ། ཅའི་ང་ཏང་ཨ་ཟུག་གི་ང་ཏང་ཨི་ཟུག་ཅང་ལ་ཨིན་འགྲོ། མ་ནེ་ཆག་ར་ཁོ་རང་ཏེ་ནེ་ཀ་བོར་པ་སང་ཁོང་ལ་སྡིག་པ་དེ་ཀུན་ལ་འཐུང་ཅེས་སི་ཆུ་ལག་མོ་ཏེ་ཅི་ཡང་གྲོགས་པོ་ན་ཨ་ཟུག་པོ་འཐུང་ཨིན་ཟེར་འདུག་པ། མ་ཁོང་ལ་ཏེ་འཐུང་ཅེས་སི་སྐབས་པོ་མེད་ཏོག། ཅི་ཟེར་ན་ང་ཏང་པོ་ལི་སི་མེ་ཀར་ཚང་མའི་ཁྱིམ་ས་ཕང་ས་སྒོ་ཁོ་རང་མེ་ཀ་བོར་ཏེ་ནོག་ཨ་ལེ། ཏེ་ནེ་ཏེ་ཙོགས་སུ་མཐོང་ང་ཅིག་པོ་ཏན་ཏན་ང་ཏང་ཚང་མ་བསམ་པ་སལ་དགོས་ཤེས་མ་ཁག་ཅན་ཨིན་ནོག། ཏེ་ནེ་ཏེ་བོ་མན་པ་ཏེ་ནེ་ང་ཏང་ཡང་ཨ་ཟུག་ཅིག་ཅིག་འདུག། ང་ཏང་གང་ལེ་སེ་ནོག། གང་ལེ་སེ་ང་ཏང་ཡང་སི་ཊ་ཌི་ཅིག་ཅིག་ངས་ཁ་སྐར་ཨེག་རི་ཀལ་ཅར་ཟུག་ག་ངས་ཅོས་ཏེ་ Impact of Agriculture and Land Use on Groundwater Quality ཀ་ཧ་ལ། ཏེ་ཀ་ངས་སི་ཊ་ཌི་ཅོ་ཅིག་པོ་ཏེ་ནེ་གང་ལེ་སེ་དགོན་པའི་ཟུག་ག་ང་ཏང་རྫིང་ཅིག་ཆེན་མོ་ཡོད་ཡ་ལེ། ཀ་བོའི་ནང་ 40% པོ་ལེ་གང་ཀ་ང་ཏང་ཆུ་ཐོབ་པ། ཏེ་ནེ་ཏེ་བོ་ན་ང་ཏང་སི་ཊ་ཌི་ཅོ་ཅིག་པོ་ཏེ་བོའི་ནང་ 80% པོ་ང་ལ་ཨེལ་གི་ཕོར་མེ་ཤན་སོང་སྟེ་འདུག་པ། ཏེ་ཨེལ་གི་ཕོར་མེ་ཤན་པོ་ཆ་ཅིག་པོ་ཏེ་ན་བཞག་སྟེ་ཏེ་བོའི་བཞག་སྟེ་ཨ་ཀ་ཡོད་ཀ་ནེ་དགོན་པའི་ཡོད་ཀ་ནེ་ཀ་བོ་ཀ་ཆུ་འགྲོ་ན་ཏེ་ཆུ་བོ་གོ་མ་ཏ་ཏེ་པུ་ར་དྲི་མ་ཡོང་རག་ཡ་ལེ། གཉིས་པ་ཏེ་ཟ་ནེ་ཏེ་ཁོང་ནེ་ཕར་མ་ཟུག་ནེ་དགོན་པའི་མི་འོ་ནེ་ཞུ་རུག་གི་ཏེ་བོའི་ནང་ནེ་ཉ་ཚང་མ་ཤི་སྟེ་ནལ་ཀའི་ནང་ནེ་ཡོང་འདུག་ཟེར་ཏེ། ཏེ་ནེ་ད་ཏེ་ཚང་མ་ཟུག་ཅོས་ཏེ་ཏེ་ནེ་ངས་ཏེ་བོ་ཀ་སི་ཊ་ཌི་བོ་ཅོ་ཟ་ནེ་ཏེ་ནེ་ཚང་མའི་སང་འཇིགས་པ་ཆེན་མོ་ཅིག་ཅིག་འདུག་པིན་ལེ། ང་ཏང་ཏེ་རྫིང་བོ་ཡོག་པོ་འདུག། ཨེག་རི་ཀལ་ཅར་ལེན་ཌ་བོ་ཚང་མ་ཁ་ཐོག་པོ་འདུག་ཧ་ལ། ཁ་ཐོག་པོ་ཡོད་པ་སང་ཆུ་ཚང་མ་ཁ་ཐོག་ནེ་འཛག་སྟེ་ཏེ་ཨེག་རི་ཀལ་ཅར་ཏེ་ལུད་ཚང་མའི་ཁུ་སིང་བོ་ཏེ་ན་ཡོངས་ཏེ་ཏེ་བོའི་ནང་ཨེལ་གི་ཕོར་མེ་ཤན་བོ་སོང་སྟེ་འདུག། ཏེ་ནེ་ཨེལ་གི་ཕོར་མེ་ཤན་བོ་སོང་པ་ཏེ་ཙམ་ཞིག་ང་ཏང་ཨིན་ན་ཀློ་རི་ནེ་ཤན་ནང་ཏེ་ཚང་མ་ང་ཏང་མ་སོང་བ་ཏེ་ཆུ་བོ་ང་ཏང་ཙམ་ཞིག་ཆ་དགོས་ཤེས་ཏེ་ཙམ་ཞིག་མེད་པ་སང་ཆུ་ཚང་མ་ང་ཏང་ཕུ་དང་དཀོན་མཆོག་བཀའ་དྲིན་ལ་ཏེ་ཙམ་ཞིག་ཤི་ཆ་ཅིག་མ་སོང་མ་ཧ་ཁོང་ལ་ཧི་མོ་གློ་བིན་ནི་པྲོབ་ལེམ་སི་འདུག། གཉིས་པ་ན་གྲོད་པ་ཤལ་ཅེས་སི་ང་ཏང་ཟུག་ནང་པྲོབ་ལེམ་སུ་ན་ཡོང་ཟེར་རེ། ཏེ་ཀ་བོའི་ཀ་ཨི་ཀ་སི་ཊེབ་ཅིག་ནན་ཏེ་ཏེ་ནེ་ཁོང་ལ་ན་ནིང་ཞུ་བ་ཞུས་ཏེ་ཏེ་ཚང་མ་ཀི་ལི་ནིང་ཅོས་ཏེ་དག་ས་ཏེ་ཏེ་ཆུ་བོའི་ནང་ད་ཡུས་མི་ཅོ་ཅེས་སི་ང་ཏང་ཏེ་སིརཕ་ཨེག་རི་ཀལ་ཅར་པར་པས་སི་ཕི་ཡ་མ་ནེ་ཡུས་ཅོ་ཅེས་མི་རུག་ཟེར་ཏེ་ཏེ་བོའི་ཀ་ང་ཏང་ཟུག་ཤིག་སི་ཊེབ་ཅིག་ནན་པིན་ཡ་ལེ། ཏེ་ཚང་མ་མཐོང་ང་ཅིག་པོ་ཏེ་ནེ་ང་ཏང་ཨི་ཟུག་ཆུ་མཐོང་ང་ཅིག་པོ་ཝ་ཊར་བོན་ཌི་ཟིས་ལ་དྭགས་སུ་ལ་ཌེ་བའི་ཌེ་བ་ཌའི་ཆ་རུག། ན་ནིང་གཉིས་གསུམ་ཅིག་ང་ཏང་ཝ་ཊར་བོན་ཌི་ཟིས་སི་ཀ་ནེ་གྲོངས་སང་གྲོངས་ཡ་ལེ། ཏེ་ནང་ནེ་ཚང་མའི་སང་ཡང་ཨེག་ཛམ་པལ་ཅིག་ཅིག་ནོག། ང་ཏང་ལམ་འགྲོ་ནེ་དགེ་སློང་ཅིག་ཅིག་ཝ་ཊར་བོན་ཌི་ཟིས་སི་ན་གྲོངས་ཡ་ལེ། ཏེ་ནེ་ཏེ་ན་ཙོགས་ལ་ཏེ་ཇོན་ཌིས་ཝོན་ཌིས་སུ་མ་ནེ་ཨམ་ཡོང་འདུག་འདུག་ཅི་ཟེར་ན་ཨི་ཙོགས་སི་སྐལ་ལ་སུ་ང་ཏང་མཐོང་ང་ཅིག་པོ་ཏེ་ནེ་ང་ཏང་བསམ་པ་སལ་དགོས་ཤེས་ནོག། ཏང་ཨི་ཚང་མ་བ་ཌའི་ཆ་ཅེས་ནོག། ཨ་ག་དག་ས་ནེ་ང་ཏང་ཏེ་ཟུག་གི་ཆུའི་ཀོ་ལི་ཊི་འོ་ནི་ཀ་ང་ཏང་བསམ་པ་མ་སལ། ད་ཨི་ཚང་མ་མཐོང་ང་ཅིག་པོ་ཨི་བོ་ཕྱོགས་པོ་ནེ་ང་ཏང་ཕར་ཊི་ལའི་ཟར་ཡོད་འགྲོ། ཏེ་ནེ་ཨི་བོ་ཕྱོགས་པོ་ནེ་ང་ཏང་ལུད་ཚང་མ་མ་ནེ་པྲོ་པར་ལི་མ་རུ་ལ་ཆུ་ཚང་མའི་ནང་ང་ཏང་འདྲེས་ས་ཅིག་པོ་མ་ནེ་ཧིའུ་མན་བིང་འོ་ནི་ཀ་ང་ཏང་མི་འོ་ནི་ཀ་མ་ཐྲེཊ་ཆེན་མོ་འདུག་ག་ལེ། ཨི་ཀོ་ལའི་ཡོང་ཅེས་ནང་ཟུར་མོ་མི་འདྲ་མི་འདྲ་ཡོང་ཅེས་སི་ང་ཏང་འཇིགས་པ་ཆེན་མོ་ཞིག་འདུག་ག། ཏེ་ནེ་ཏེ་ཚང་མ་བསམ་པ་བཏང་ཅིག་པོ་ཏེ་ནེ་ཨེ་གི་ཟུག་ཤིག་སོ་ལུ་ཤན་ཅིག་ཅིག་ང་ཏང་བདེ་མོ་ཞིག་མཐོང་འདུག། ཏེ་ནེ་ང་ཏང་མ་ནེ་ཀ་ཟུག་ཤིག་ཨི་ཟུག་པོ་ང་ཏང་ལུད་ཚང་མ་ད་ང་ཏང་ཟུག་ལུད་ཚང་མ་ཨི་དག་ས་ང་ཏང་མང་ཆེ་པོ་ཆུ་ཚང་མ་འཛག་སྟེ་ཡོང་འདུག་པ་ཧ་ལ། ལུད་ཚང་མ་ལ་དྭགས་ལ་རུ་ལ་མི་རུག་པ། རུ་མ་རུག་པ་སང་གྲའུནཌ་ཝ་ཊར་ཚང་མ་ང་ཏང་རྩོག་པོ་ཆ་རུག་ག། ཏེ་ནེ་ཏེ་ཚང་མ་མི་ཆ་ཅེས་སི་ཕི་ཨེག་ཨ་ཆ་ས་ཨེག་ཨལ་ཊར་ནེཊ་ཨོབ་ཤན་མུ་ཇེ་ཡ་ཧ་པེ་ལག་ཏ་ཧེ་ཀི་ས་ནང་ཆུ་གཉིས་ཀའི་ཕི་ཡ་ཕན་ཐོགས་ཤིག་ནི་ཨོར་གེ་ནིག་ཕར་མིང་ཕི་ཡ་ཆ་ཅེས། ཏེ་ནེ་ཨོར་གེ་ནིག་ཕར་མིང་ཡ་ཆ་ཅེས་པོ་ཨི་ཟུག་པོ་ཅི་ཁག་ཅན་འདུག་ཟེར་ན་ཀ་ཏོ། ཏེ་ནེ་ཨི་ན་ཀམ་པོསཊ་མེ་ཀིང་དང་དང་ཏེ་ནེ་ངས་མང་ཆེ་པོ་དག་ས་ཝར་མི་ཀམ་པོསཊ་ཀ་མ་མང་པོ་ཞིག་ངས་ལས་ཅོ། ཏེ་ནེ་ཆུ་ནང་ཉམ་པོ་ཨི་ཝར་མི་ཀམ་པོསཊ་པོ་མ་ཨི་ཟུག་རི་ལེ་ཤན་བདེ་མོ་ཆ་རུག་ཞུ་ན། ཅི་ཟེར་ན་ཨེག་ཡོང་ཅེས་ཅན་ནི་ཇེ་ནེ་རེ་ཤན་ནང་ཕར་མར་ཚང་མའི་ཕི་ཡ་ཨི་ཝར་མི་ཀམ་པོསཊིང་ཅོ་ཅེས་ནང་ཀམ་པོསཊ་མེ་ཀིང་ཅོ་ཅེས་པོ་མ་ཁག་ཅན་ཅིག་མཐོང་འདུག་ལེ། ཨ་གར་ཨིན་ན་པྲོ་པར་ཌི་ཀམ་པོས་ཆ་ན་ཀ་ཏོ་ཏེ་ནེ་མི་གུན་ནི་ཧེལ་ཐི་ཀ་ང་ཏང་ཧེ་ཛར་མི་ཆ་ཅེས་ཤིག་ཨིན། ཉིས་པ་སོའིལ་ལི་ཀ་ཨི་ཟུག་པོ་ང་ཏང་ཨི་ཟུག་པྲོབ་ལེམ་ཚང་མ་ང་ཏང་སོལ་ཅོ་ཅེས་ན་ལ་དྭགས་ས་ཨལ་རེ་ཌི་མ་ནེ་སོའིལ་ལི་ཨོར་གེ་ནིག་མེ་ཊར་ཚང་མ་མ་སྐམ་དུག་ག་ལེ། ཏེ་ནེ་ཨོར་གེ་ནིག་མེ་ཊར་ཚང་མ་སྐམ་ཡོད་ད་ཅིག་པོ་ང་ཏང་ཡོང་སྒོ་མ་ནེ་ཙམ་ཞིག་ང་ཏང་ཨིན་ན་སོན་བཏང་ན་ཡོང་སྒོ་ང་ཏང་ཡོང་ཅེས་མ་ནོག། ཏེ་ནེ་ང་ཏང་ལུད་པོ་ང་ཏང་མ་རྒྱལ་ལ་ཆ་ན་ཏེ་ནེ་ང་ཏང་ཡོང་སྒོ་ང་ཏང་མ་རྒྱལ་ལ་ཆ་ཅེས་ཨིན་ནོག་ཧ། ཏེ་ནེ་ཉིས་པ་གཞོན་ནུ་ཚང་མའི་ཕི་ཡ་མ་སྐབས་ཆེན་མོ་དུག། ཁོང་ན་ཡང་ཡོང་སྒོ་སྤེལ་ཅེས་སི་ཕི་ཡ་ཨི་ཟུག་གི་ཕི་ཡ་དག་ས་ཨི་བི་ཀ་མ་ལས་འདི་ནེ་སང་ལོ་གསུམ་བཞི་སོང་ད་ཨོར་གེ་ནིག་ཕར་མིང་ག་ངས་ལས་མང་པོ་ཅོས་ཏེ་ད་ཀི་ཨི་ཆུ་ནང་ཉིས་ཀ་ཆུའི་ཨི་བི་ཇ་སྟེ་ཆུའི་ཀ་ཨ་སར་མ་ནེ་མང་པོ་མི་ཆ་ཅེས། ཡང་ན་སོའིལ་ལི་ཀ་ང་ཏང་སོའིལ་ལི་པྲོ་ཌག་ཊི་བི་ཊི་ནང་ཨི་ཀེ་ཕར་ཊི་ལི་ཊི་ཚང་མ་ང་ཏང་བ་རའི་ཆོ་ཡན་ཅེས་ཨིན་ནོག་ཧ་ད། ཏེ་ནེ་ཨིན་ན་པྲོ་པར་ལི་ང་ཏང་རུལ་པ་སང་མ་ཕན་ཐོགས་ཆེན་མོ་ཞིག་ཨིན་ན་ང་ཏང་མཐོང་དུག་ཡ་ལེ། ཏེའོ་མན་པ་ད་ང་ཏང་གོར་མེནཊ་པོ་ལི་སི་ཀ་ཧ་ལ་ང་ཏང་ཏེའོ་ཏེ་ནེ་ཨིན་ན་མ་མང་པོ་ཞིག་ང་ཏང་གོར་མེནཊ་ནེ་ཨི་ཆུ་ནི་སྐྱོབ་ཅེས་ཏེ་ནེ་ས་ཆུ་ང་ཏང་ཨིན་ཝའི་རོན་མེནཊ་སམ་བད་སལ་ཏེ་ང་ཏང་ཕྱག་ལས་མ་རྒྱལ་ལ་རྒྱལ་ལ་ང་ཏང་མཛད་དགོས་ཤེས་པོ་མ་ཁག་ཅན་ཅིག་མཐོང་དུག། ཏེ་ནེ་ཨིན་ན་ཀེམ་པེ་ནིང་ཅོ་ཅེས་ཨེ་ཝེར་ནེས་ཅོ་ཅེས་ཏེ་ནེ་ང་ཏང་